ଜୁହାର, ମୁଇଁ ଅଶୋକ ଆଚାର୍ଯ୍ୟ, କୋଶଲ ଦର୍ଶନ ନ୍ୟୁଜ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ସମ୍ବଲପୁରବାସୀଙ୍କର ସ୍ୱପ୍ନର ଫ୍ଲାଏଓଭର ପୂରା ହେବା କେଭେ? ଇ ବାବଦନୁ ମୁଇଁ ଆଉ ଆମର ସମ୍ବଲପୁର କରେସ୍ପଣ୍ଡେଣ୍ଟ ପ୍ରୀତି ମିଶ୍ର ଯାଇକରି ଡେପୁଟି କମିଶନର ମ୍ୟୁନିସିପାଲିଟି ଆର୍ କେ ପଟେଲ ଆଉ PWD SE Suryanarayan ଆଚାର୍ଯ୍ୟଙ୍କୁ ଭେଟିକରି ପଚରାବାରନୁ ସେମାନେ କହେଲେ କାମ ଜୋରସୋରରେ ଚାଲିଛେ। ଆଉ ସେମାନେ ନିଜେ କାମର ତଦାରଖ ବି କରୁଛନ୍। 3-4 ମାସ ଭିତରେ ଫ୍ଲାଏଓଭର କାମ ପୂରା ହେଇଯିବା ବୋଲି ଆମକୁ କଥା ଦେଇଛନ୍। ସେ ଯାହା ବି ହେଉ, 2021 ତକ୍ ଯଦି ଫ୍ଲାଏଓଭର ପୂରା ହେଇଯାଏତା, ତ ସମ୍ବଲପୁରବାସୀଙ୍କର ଦୁଃଖ ଯାଏତା ଆଉ ଖୁସି ହେତେ। ଆସୁନ୍, ଫ୍ଲାଏଓଭର ଲାଗି ଲୋକ୍ କେତେ ଅସୁବିଧା ପାଉଛନ୍, ଆମର ସମ୍ବଲପୁର କରେସ୍ପଣ୍ଡେଣ୍ଟ ପ୍ରୀତି ମିଶ୍ରଙ୍କ ଠାନୁ ଜାନମା। ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ପ୍ରୀତି ମିଶ୍ର, ଆପଣମାନକୁ ସ୍ୱାଗତ କରୁଛେଁ କୋଶଲ ଦର୍ଶନ ନ୍ୟୁଜ୍ ଚ୍ୟାନେଲ୍‌କେ। ଆଜି ଆମେ ଠିଆ ହେଇଛୁଁ ଡିଆଇଜି ଅଫିସ୍ ସମ୍ବଲପୁରର ସାମ୍ନାରେ। ଆଉ ଆପଣମାନେ ଦେଖିପାରୁଥିବେ ରୋଡ଼ର ଅବସ୍ଥା କାଣା ହେଇଛେ, ମାନେ ଅହରହ ଫ୍ଲାଏଓଭର ଇନକମ୍ପ୍ଲିଟ୍ ଅଛେ, ଅହରହ ଲୋକ ଏଇ ବାଟୁ ଯିବା ଆସବା କରୁଛନ୍, କିନ୍ତୁ ରୋଡ଼ର ଅବସ୍ଥା ଆପଣମାନେ ଦେଖିପାରୁଛନ୍, ନାଲିର ଅବସ୍ଥା ଦେଖିପାରୁଛନ୍। ହେ ବାଟୁ ଯଦି ଗାଡ଼ିଟେ ଯିବା, ଆକ୍ସିଡେଣ୍ଟ ସୁନିଶ୍ଚିତ। ଆମେ ଇଟା ଠିଆ ହେଇଛୁଁ ସମ୍ବଲପୁର ଫ୍ଲାଏଓଭରର ତଲେ, ଆଉ ଆପଣମାନେ ଦେଖିପାରୁଛନ୍, ଇଟା ଆମର୍ ଦୁର୍ଗା ମନ୍ଦିରର ସାମ୍ନାରେ ଗୋଲବଜାର ଛକ୍। ପାଣି ଅହରହ ପଡୁଛେ ଫ୍ଲାଏଓଭର ଉପରୁ, ଆଉ ଲୋକମାନକୁ ବି ବହୁତ ଅସୁବିଧାର ସମ୍ମୁଖୀନ ହେବାର୍‌କେ ପଡୁଛେ, ଯେହେତୁ ପାଣି ସବୁବେଲେ ଅହରହ ଫ୍ଲାଏଓଭର ଉପରୁ ପଡୁଛେ। ଏତ୍କି ବର୍ଷ ହେଲାନ ଫ୍ଲାଏଓଭରର କାମ କମ୍ପ୍ଲିଟ୍ ନାଇଁ ହେଇପାରବାର୍। ଲୋକମାନେ ଯିବାର ଆସବାର କରୁଛନ୍, ଆଉ ଲୋକମାନଙ୍କର ଦିହେ ବି ସେ ପାଣିଟା ପଡୁଛେ, ଆଉ ଲୋକମାନେ ବହୁତ ଅସୁବିଧାର ସମ୍ମୁଖୀନ ହଉଛନ୍। ତ ଆଜି ଆମର୍ ଫ୍ଲାଏଓଭର ସାଇଡ଼୍‌ରେ ଜଣକର୍ ଦୁକାନ ଅଛେ, ତ ଆମେ ତାଙ୍କୁ ପଚରାବାର୍‌କେ ଚାହୁଁଛୁଁ କି ସେ କାଣା ଦେଖୁଛନ୍ ଆଉ ଇ ଫ୍ଲାଏଓଭର ଉପରେ ତାଙ୍କର୍ କାଣା କହେବାର୍ ଅଛେ। ଆପଣଙ୍କର ନାଁଟା? ବିପି ସିଂ। ଆଜ୍ଞା, ବେଲେ ଆପଣ କାଣା ଫ୍ଲାଏଓଭର ବାବଦକେ କାଣା କହେବାର୍‌କେ ଚାହେଁବେ? ଫ୍ଲାଏଓଭର ଯେତେ ଦିନୁ ବନଲାନ ମ୍ୟାଡ଼ାମ୍, ସେତେ ଦିନୁ ପାନିଟା ତାମାନେ ଓଭରଫ୍ଲୋ ହଉଛେ, ମାନେ ବାହାରୁଛେ, ମାନେ ପାନି ଦଉଛନ୍ ତ ବହୁତ ବାହାରୁଛେ। ସବୁବେଲେ ଲୋକମାନଙ୍କୁ ବି ବହୁତ ଅସୁବିଧା ହଉଛେ। ଯଦି ସମ୍ବଲପୁର ପ୍ରଶାସନ ବି ଦେଖବାର୍ କଥା ଆଉ କିଛି ପଦକ୍ଷେପ ନେବାର୍ କଥା। ସାର୍, ଆପଣ କାଣା କହେବେ ଫ୍ଲାଏଓଭର ବାବଦକେ? जो पानी ऊपर से गिर रहा है, बहुत असुविधा हो रहा है आदमी को आने जाने के लिए। एक्सीडेंट भी हो सकता है, कुछ हो सकता है। जी, पानी स्लिप होके एक्सीडेंट भी हो सकता है। हाँ, हो सकता है। तो यहाँ पे जो जाना आना कर रहे हैं लोग, वो तो भीग भी जाते होंगे। भीग जाते हैं, भीग जाते हैं। छींटा पड़ रहा है, नमाज पढ़ने के लिए जाते हैं तो छींटा पड़ रहा है, नापाक पानी है, क्या है पानी नहीं, कोई पता नहीं। वही सब चीज़ है, तकलीफ है बहुत ज़्यादा। ସୁଧୀର କୁମାର ପଣ୍ଡା। ହଁ ସାର୍, ତ ମାନେ ଏଇ ଫ୍ଲାଏଓଭର ଏତେ ଦିନୁ ନୁହେଁ ବନିପାରେ, ମାନେ ପ୍ରୋସେସିଂରେ ଅଛେ, ଆଉ କମ୍ପ୍ଲିଟ୍ ନାଇଁ କରବାର୍, ତ ଇହାଦେ ଏଇ ରାସ୍ତା ମାନେ ବି ବନ୍ଦ ଥିଲା ବେଲେ ଲୋକମାନଙ୍କୁ କେତେ ଅସୁବିଧା ହଉଛେ, ଆପଣ ଟିକେ କହୁନ୍। ଦେଖୁନ୍, ଆମେ ଆଗାମୀ ଦିନରେ ଦେଖି ଆସୁଛୁ, ଇଟା ଲାଷ୍ଟ 4 ବରଷ ହେଲାନ ବୋଧେ ଲାଗୁଛେ, ମେ ବି। ହଁ, ହଁ, ହଁ। 4 ବରଷ ଉର୍ଦ୍ଧ୍ୱ ହେଇଥିବା ବୋଧେ, କମ୍ ନାଇଁ। ଆଉ ପ୍ରଶାସନ ସବୁବେଲେ କହୁଛେ କି ଜଲ୍ଦି ସରିଯିବା। ସେ ଜଲ୍ଦି ସରିଯିବାଟା କେଭେ, ଆମେ ସେ ତାର୍ ଅନୁତାପ କରୁଛୁଁ ଯେ କେଭେ ସରବା। ଜନସାଧାରଣ ସବୁବେଲେ ତ୍ରସ୍ତ ଅଛନ୍। ଏନ ପାନି ପଡୁଛେ, ସେନ ଛେକି ଦଉଛନ୍, ସେନ ବାଲି ପଡୁଛେ, ସେନ ମାଟି ପଡୁଛେ, କେନ ୱେଲ୍ଡିଂ ମାରୁଛନ୍, ଝୁଲା ପଡୁଛେ। ଏଟା ଚାଲିଛେ ରୀତିଦିନ କାମ ଏଟା। ଆଉ ସମସ୍ତେ ପଚାରୁଛନ୍, ଇ ଫ୍ଲାଏଓଭରଟା ଆକ୍ଚୁଆଲି ସରବା କି ନାଇଁ ସରେ, କମ୍ପ୍ଲିଟ୍ ହେବା ବୋଲି ସମସ୍ତଙ୍କର ଗୋଟେ କ୍ୱେଶ୍ଚନ୍ ମାର୍କ ଅଛେ ଆଜି ଡେଟ୍‌ରେ। ଆଉ ଏଟା ପ୍ରଶାସନ ସବୁବେଲେ କହୁଛେ ଇ ବର୍ଷ ସରିଯିବା, ଇ ଗଲା ଜୁଲାଇରେ ସରିଯିବା ବୋଇଲା, ଗଲା ଜୁଲାଇ ଆଗର ଜୁଲାଇ କହିଥିଲା, ଆଜି ଫେର୍ ନେକ୍ସଟ ଗୋଟେ ଜୁଲାଇ ମାସ ଆସବାର୍ ଲାଗି ଯାଉଛେ। ଆଉ ଏ ପ୍ରଶାସନ କିଏ ନିଦ୍ ଭାଙ୍ଗବା, କେନ୍ତି ଭାଙ୍ଗବା, ଆମେ ତ ନାଇଁ ଜାନି, କିନ୍ତୁ ଜନସାଧାରଣ ତ୍ରସ୍ତ ଅଛନ୍ ଏଥିରେ, ଏତେ ଅସୁବିଧାର ସମ୍ମୁଖୀନ ହଉଛନ୍। ଇନୁ ସବୁବେଲେ ଏଇଟା ପାନି ପଡୁଛେ। ନାଇଁ, ଏଇଟା ଗୋଟେ ଦେଖୁନ୍, ଗୋଟେ ସ୍ୱାଭାବିକ ଜିନିଷ ଗୋଟେ, ଏଇଟା ଗୋଟେ ମେନ୍ ପଶ୍ ଜାଗା ଏଇଟା। ବିଲକୁଲ। ପୀର ବାବା ଛକ୍ ବେଲେ ସମସ୍ତେ ଜାନିଛନ୍, ଦୁର୍ଗା ମନ୍ଦିର ଛକ୍, ପୀର ବାବା ଛକ୍ ବେଲେ ଗୋଟେ ମାନେ ମାନଚିତ୍ର ଗୋଟେ ସ୍ଥବିଶ ସ୍ଥଳ। ଇ ଜାଗାରେ ଏନ୍ତା ପାନି ପଡୁଥିବା, ଗୋଟେ ପାଖେ ପଶୁ ଡାକ୍ତରଖାନା ଅଛେ, ଇ ଜାଗାଟା ମେନ୍ ରୋଡ ହେ, ଲ କଲେଜ ରୋଡ ହେ, ମାନେ ଆଡମିନିଷ୍ଟ୍ରେଟିଭ ଅଫିସରର ସବୁ ମେନ୍ ରାସ୍ତା ଏଇଟା ହେ। ଇନ ଏନ୍ତା ରୋଡ ଉପରେ ପାନି ପଡ଼ବାଟା କେତେ ଦୂର ଯଥାର୍ଥତା ଆମେ ତ ନାଇଁ ବୁଝିପାରବାର୍, କିନ୍ତୁ ପ୍ରଶାସନ ବୁଝବାର୍ କଥା କମ୍ ସେ କମ୍ ଜନସାଧାରଣ କାଣା ସୁବିଧା ଓ କାଣା ଅସୁବିଧା ହେ ବୋଲି। ଆମେ ଅନୁରୋଧ କରୁଛୁଁ PWDକେ, ମ୍ୟୁନିସିପାଲିଟିକେ କି ଇ ରୋଡକେ ଯେତ୍କି ଜଲ୍ଦି ହେଇପାରବା ସୁଧରଉନ୍ ଆଉ ଆମର୍ କଥାକେ ରଖୁନ୍। ଜୟ ମା ସମଲେଇ, ଜୟ କୋଶଲ, ଜୁହାର।